ହଁ, ଆଜିକା ନୂଆ ନୂଆ କଲେକ୍ସନ ଅଛେ, ବିହାଘରିଆ କଲେକ୍ସନ ଅଛେ। ବିହାଘରିଆ ସ୍ପେଶାଲ। କେତେଟା ଏକ୍ସକ୍ଲୁସିଭ ବି ଶାଢ଼ୀ ମାନେ ଦେଖମା, ପାଟ ଶାଢ଼ୀରେ। ସବୁ ଭେରାଇଟିର ମିକ୍ସିଂ କରିକିରି ହିଁ ଆନିଛୁ ଭିଡିଓଟା। ଆଜିକା ବି ଖାସ୍ ଭିଡିଓଟେ ହେବା। ହଁ। ସମକୁ ଜୁହାର, ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ବର୍ତ୍ତମାନ ଫେର୍ ପହଞ୍ଚିଲିନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରକେ, ଯେନ୍ ଜାଗାନୁ ଆପଣମାନେ ପାଟ ଶାଢ଼ୀର ସ୍ପେଶାଲିଷ୍ଟ କହେସନ୍, ତାଙ୍କନୁ ପାଟ ଶାଢ଼ୀ ଯେନ୍ କ୍ୱାଲିଟିର ମିଲସି, ମାର୍କେଟ ସାରା ଖୋଜି ଆସବେ ବେଲେ ବି କାହିଁ ନା ପାନ୍। ଏକ ସେ ଏକ କ୍ୱାଲିଟି ପାଟ ଶାଢ଼ୀର ଯେନ୍ ଭେରାଇଟି ଖୋଜବେ, ତାଙ୍କର ଦୁକାନେ ମିଲି ଯାସି। ଆଉ ବହୁତ ହି ଚିପ୍ ପ୍ରାଇସ୍‌ରେ, ହୋଲସେଲ୍ ପ୍ରାଇସ୍‌ରେ ଦେଖବାର୍ ଲାଗି ମିଲସି ବେଷ୍ଟ ବେଷ୍ଟ କ୍ୱାଲିଟିର ସବୁ। ପ୍ରତ୍ୟେକ ହପ୍ତା ଆମେ ଭିଡିଓ ଅପଡେଟେଡ୍ କଲେକ୍ସନ ଆନସୁ, ଆଉ ନୂଆ ନୂଆ କଲେକ୍ସନ ସବୁବେଳେ ଦେଖବାର୍ ଲାଗି ମିଲସି। ଆଜିକା ବି ହେନ୍ତା କିଛି କିଛି ପୁରା ନୂଆ ନୂଆ କଲେକ୍ସନ ଆସିଯାଇଛେ। ତ କେନ୍ତା କଲେକ୍ସନ ଅଛେ, କେନ୍ ପ୍ରାଇସ୍‌ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଆରମ୍ଭରୁ ଲାଷ୍ଟ ଯାକ ଦେଖୁନ୍, ବହୁତ ହି କ୍ୱାଲିଟି ବାଲା ସମ୍ବଲପୁରୀ ପାଟ ଶାଢ଼ୀ ଦେଖମା, ଖାସ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଦେଖୁନ୍, ତାଙ୍କର ଦୁକାନକେ ଆସବେ ବେଲେ କିଛି ଏନ୍ତା ହିସାବରେ ପାଟ କଲେକ୍ସନ ଦେଖବାର୍ ଲାଗି ପାଇବେ। ଦେଖୁନ୍, ପାଟ ଶାଢ଼ୀର ଷ୍ଟକ୍ ଦେଖୁନ୍, କିଛି ଏନ୍ତା ପ୍ରକାର ଅଛି। ଦେଖୁନ୍, ପିଓର ପାଟ, ଫୁଲ୍ ଟିସୁ, ହାଫ୍ ଟିସୁ, ସବୁ ଇ ଦୁକାନରେ ଆସବେ ବେଲେ ଏନ୍ତା ହିସାବରେ ସଜା ହେଇଥିସି, ଆପଣମାନେ ନିଜର ଚଏସ୍‌ରେ ଦେଖିକି ନେଇ ପାରବେ। ହେଲେ ଆଜିର ଭିଡିଓରେ ଯେନ୍ଟା ଦେଖମା କଲେକ୍ସନ, ଦେଖୁନ୍, ସବୁ ସଜେଇକି ରଖିଦେଇଛନ୍। ତ ଯାଉଁ ପଚରାମା। ତ ନାନୀ, ଫେର୍ ସ୍ୱାଗତ। ଜୁହାର, ଜୟ ମା ସମଲେଇ। ରେମଣ୍ଡା ଭିଲେଜର ସବୁ ଦର୍ଶକ ମାନଙ୍କୁ ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରେ ୱେଲକମ୍ ଅଛି। ଆଉ ଆମର ଭିଡିଓକେ ବହୁତ ଲାଇକ୍ କରସନ୍ ଆଉ କମେଣ୍ଟ ବି କରସନ୍, ସେଥିର ଲାଗି ସମସ୍ତଙ୍କୁ ହାର୍ଟଲି thank you କହେମି। ତ ଗଲା ଭିଡିଓରେ ବି ଦେଖିଥିଲା ପାଟ ଶାଢ଼ୀ, ଆଜିକା ବି ହେନ୍ତା ପାଟ ଶାଢ଼ୀ ଦେଖମା। ଆଜିକା କିଛି ହେନ୍ତା ନୂଆ ନୂଆ କଲେକ୍ସନ ଅଛି କି ନାଇଁ? ହଁ, ଆଜିକା ନୂଆ ନୂଆ କଲେକ୍ସନ ଅଛି, ବିହାଘରିଆ କଲେକ୍ସନ ଅଛି। ବିହାଘରିଆ ସ୍ପେଶାଲ। କେତେଟା ଏକ୍ସକ୍ଲୁସିଭ ବି ଶାଢ଼ୀ ମାନେ ଦେଖମା, ପାଟ ଶାଢ଼ୀରେ। ସବୁ ଭେରାଇଟିର ମିକ୍ସିଂ କରିକିରି ହିଁ ଆନିଛୁ ଭିଡିଓଟା। ଆଜିକା ବି ଖାସ୍ ଭିଡିଓଟେ ହେବା। ହଁ। ତ ଆଡ୍ରେସ ଫେର୍ କହିଦଉନ୍, ଯେନ୍ ନୂଆ ଦର୍ଶକ। ଆଡ୍ରେସ ହଉଛେ ଏଇଟା ସମ୍ବଲପୁରର ସଲ୍ଲାକାନୀ ଛକ, ସେଣ୍ଟ ଜନ୍ ସ୍କୁଲର ସାମ୍ନାରେ। ସାମ୍ନା ଗଲିରେ ଅଛି। ଆପଣମାନେ ଗୁଗଲ ମ୍ୟାପରେ ସର୍ଚ୍ଚ କଲେ ବି ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ଆସିଯିବା। ହଁ। ଆପଣମାନେ ଡାଇରେକ୍ସନ ଚେକ୍ କରି ଆସିପାରବେ। ୟା ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, ସେ ହ୍ୱାଟ୍ସଆପ୍ ନମ୍ବରରେ ହାଇ ମେସେଜ କରିଦେଲେ ବି ଆପଣଙ୍କୁ ଅଟୋ ଲୋକେସନ ମିଳିବା, ସେଠି ବି ଆପଣମାନେ ଡାଇରେକ୍ସନ ସେଟ୍ କରି ଆସିପାରବେ। ଏଇଟା ତ ଯେନ୍ ଦୁକାନକେ ଆସବେ, ଅନଲାଇନ ମଗାବାର ବି ବହୁତ ବଢ଼ିଆ ସୁବିଧା ଦେଇ ଦଉଛନ୍। ଯେନ୍ସି ଶାଢ଼ୀ ଇହାନି ଆଗକେ ଦେଖା ହେବା, ସେ ଶାଢ଼ୀ ଯଦି ଆପଣଙ୍କୁ ପସନ୍ଦ ଲାଗଲା, ଅନଲାଇନ ମଗାବେ ବେଲେ ଆପଣଙ୍କ ଘରେ ଆରାମସେ ପହଞ୍ଚିବା। ଅନଲାଇନ ମଗାବାର ପ୍ରୋସେସ, ସ୍କ୍ରିନଶଟ କରବେ, ଉପରେ ଯେନ୍ ତାଙ୍କର ହ୍ୱାଟ୍ସଆପ୍ ନମ୍ବର ଦିଆ ହେଇଛେ, ସେ ନମ୍ବରରେ ଫଟୋ ପଠାବେ, ଆଡ୍ରେସ ଆଉ ପେମେଣ୍ଟ କରିକି ଆପଣମାନେ ଅନଲାଇନ ମଗାଲେ ଆପଣଙ୍କ ଘରେ ଯାଇ 3ରୁ 4 ଦିନ ଭିତରେ ଅଲ୍ ଓଭର ଇଣ୍ଡିଆ ଯେନ୍ସି ଜାଗାନୁ ଥିଲେ ବି ଆପଣମାନେ ଶାଢ଼ୀଟା ପହଞ୍ଚେଇ ଦିଆହେବା। ଏଇଟା ହେଲା ପ୍ରୋସେସ। ତ ଆଜିର ଭିଡିଓ ଦେଖମା ସ୍ପେଶାଲି ପାଟ ଖାଲି ମୁଇଁ ଗୋଟେ ମାନେ ରିକ୍ୱେଷ୍ଟ ରଖମି ଯେ କେନ୍ସି ବି ଶାଢ଼ୀ ନଉଛନ୍ କି ପାଟ ଶାଢ଼ୀ ନଉଛନ୍, ତ ପିନ୍ଧବାର ଆଗରୁ ଫୁଲ୍ ଚେକ୍, ଆମେ ଇନୁ ଚେକ୍ କରିକିରି ଦଉଛୁ। ତାର ବାଇ ମିଷ୍ଟେକ୍ ଯଦି କେନ୍ଟା ବାହାରି ଯିବା, ତ ଆପଣ ମାନେ ବ୍ଲାଉଜ ପିସ୍ କାଟବାର ଆଗରୁ ଆମକୁ ଫେର୍ ଚେକ୍ କରିଦେବେ। ଚେକ୍ କରିକି ଯଦି ରିଟର୍ନ କରବାର ଅଛି, ଏକ୍ସଚେଞ୍ଜ କରିପାରବେ। ସେ ଜିନିଷଟା ଯେହେତୁ ବୁନକାରର ବି ଲସ୍ ନାଇଁ ହୁଏ କି ଆମର କଷ୍ଟମର ମାନଙ୍କର ବି ଲସ୍ ନାଇଁ। ସେଥିଲାଗି ବୋଲି ଦେଖୁନ୍, ଯେନ୍ ମାନେ ଏକ୍ସଚେଞ୍ଜ କରବାର ଲାଗି ଚାହୁଁଛନ୍, ବ୍ଲାଉଜ ପିସ୍ ନାଇଁ କାଟିକରି ଆପଣ ମାନେ ଏକ୍ସଚେଞ୍ଜ କରିପାରବେ। ତ ଯାଉ ବିନା ଡେରି ଷ୍ଟାର୍ଟ କରମା, ଦେଖମା ଆଜିର ସ୍ପେଶାଲ କଲେକ୍ସନ। କେନ୍ କଲେକ୍ସନ ଦେଖମା? ଆଜିକା ଦେଖମା ବାପ୍ତା ପାଟରୁ ଷ୍ଟାର୍ଟ କରମା। ଏଇଟା ହଉଛେ ବାପ୍ତା ପାଟ। ହଁ। ଡବଲ ବର୍ଡରରେ। ହଁ। ଆଉ ଏଇଟା ବି ବହୁତ ହି ପସନ୍ଦ କରୁଛନ୍ ସେଲିବ୍ରିଟି ମଡେଲ ମାନେ ବି, ଇହାନି ବହୁତ ହି ଏଇଟା ଚଏସ୍ କରୁଛନ୍ ଆଉ ମଗଉଛନ୍ ବାପ୍ତା ପାଟ। ଦେଖୁନ୍। ଆସବା 6500 ଟଙ୍କା। ଏଇଟା ଦେଖୁନ୍ ଆଁଚଲ। ଏଇଟା ହେଲା ପୁରା ବଡି ଦେଖୁନ୍, ମାତ୍ର 6500 ଟଙ୍କା। ଦେଖୁନ୍ ବାପ୍ତା ପାଟ, ଏଇଟା ଇଜି ୱାଶ ହେଇପାରବା ନାଇଁ? ହଁ, ଏଇଟା ଇଜି ୱାଶ ହେବା। ଏଇଟା ଆମର କଟନରେ ପଲିଷ୍ଟର ମିଶା ଅଛି। ଆଉ ଗୁଟେ ରହିସି ପିଓର ବାପ୍ତା, ସେଟା ବି ଦେଖାମା, ସେଟା ଡ୍ରାଇ କ୍ଲିନ୍ ହେବା। ସେଟା ଡ୍ରାଇ କ୍ଲିନ୍ ହେବା। ସେ ତାର ରେଞ୍ଜ ବି ଟିକେ ଅଧିକା ରହିସି। ହଁ। ଏଇଟା ଦେଖମା, ଗୁଟେ ବର୍ଡରରେ ଅଛେ, ପୁରା ପାଟ ବାଗି ଲାଗବା। ଏଇଟା ହଉଛେ ଆଁଚଲ। ଆଁଚଲ। ଏଇଟା ହଉଛେ ତାର ପୁରା ବଡି। 7000 ଟଙ୍କା ଆସବା। ମାତ୍ର 7000 ଟଙ୍କାରେ ଦେଖୁନ୍ ଏଇଟା। ଏ ମିକ୍ସ ପାଟ ଏ? ମିକ୍ସ ପାଟ ଦେଖୁନ୍, କେତେ ବଢ଼ିଆ ସବୁ ନୂଆ ଡିଜାଇନ, ଅପଡେଟେଡ୍ କଲେକ୍ସନ ଆସିଗଲାନ। ଆପଣମାନେ ନେଇପାରବେ ଅନଲାଇନ ୟା ଅଫଲାଇନ। ଏଇଟା ଆସବା 7400 ଟଙ୍କା। 7400 ଟଙ୍କା ଦେଖୁନ୍, 10 ଇଞ୍ଚି ଧଡ଼ି ଅଛି। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍, ଏଇଟା ହେଲା ପୁରା ବଡି ଦେଖୁନ୍, 7400 ଟଙ୍କା ଦେଖୁନ୍, ଆପଣ ଏଇଟା ନେଇପାରବେ। ତାପରେ ଦେଖମା। ଟେରାକୋଟା ଡିଜାଇନରେ ଅଛି, ମେଜେଣ୍ଟା କଲର। ଏଇଟା ଆସବା, ଇତାର ପ୍ରାଇସ୍ 7000 ଟଙ୍କା। 7000 ଟଙ୍କା ଦେଖୁନ୍, ଚଉଡ଼ା ଧଡ଼ିରେ ଅଛେ, ମାଛ ଧଡ଼ିରେ ଅଛେ। ଏଇଟା ଦେଖୁନ୍ ଆଁଚଲ, ଏଇଟା ହେଲା ପୁରା ବଡି ଦେଖୁନ୍, 7400 ଟଙ୍କା। ଦେଖୁନ୍, ଟେରାକୋଟାର ଚକ୍ର ମାଛ ଧଡ଼ିରେ ଆପଣମାନେ ଏଟା ନେଇପାରବେ। ସ୍ପେଶାଲ କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ବି ଆସବା 6500। ମାତ୍ର 6500 ଟଙ୍କା। ଦେଖୁନ୍, ଡବଲ ବର୍ଡର। ଏ ଦେଖୁନ୍ ଆଞ୍ଚଲ। ଏଇଟା ହେଲା ପୁରା ବଡି ଦେଖୁନ୍, ମାତ୍ର 6500 ଟଙ୍କା। ଦେଖୁନ୍, ଆପଣମାନେ ନେଇପାରବେ ସ୍ପେଶାଲ କଲେକ୍ସନ। ଏଇଟା ଦେଖମା, ପିଓର ବାପ୍ତାରେ ଅଛି। ଏଇଟା ଯେନ୍ଟା କହୁଥିଲା, ଦେଖୁନ୍, ଏଇଟା ପିଓର ବାପ୍ତା। ଏଇଟା ପାଟ ସୂତା ପୁରେ ଆଉ ଆମର କଟନ ପୁରେ ଥିସି। ଏଟାର ପ୍ରାଇସ୍ ଆସବା 10,700 ଟଙ୍କା ଆସବା। 10,700 ଟଙ୍କା। ଦେଖୁନ୍, ଏଇଟା ଶଙ୍ଖ ସମୁଦ୍ର ଭିତରେ ଯେନ୍ ବାହାରସି, ସବୁ ଜିନିଷ ମାନେ ଏଇଟା ଅଛି। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ପୁରା ବଡି। ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ରୁ। ଏଇଟା ଦେଖୁନ୍, ଅନଲାଇନ୍ ୟା ଅଫଲାଇନ୍ ଦୁଇ ମାଧ୍ୟମରେ। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଦେଖୁନ୍, ପିଓର ବାପ୍ତା ଏଇଟା, ଆପଣମାନେ ନେଇପାରବେ। ଏଇଟା ବି ଆସବା 10,700। 10,700 ଟଙ୍କା। ବେବି ପିଙ୍କରେ ପ୍ୟାରଟ କଲର। ଧଡ଼ି ଆଞ୍ଚଲ। ହଁ, ଧଡ଼ି ଆଞ୍ଚଲ ଆଉ ବର୍ଡର ଆସବା। କେତେ ସୁନ୍ଦର ଦିଶୁଛେ। ଧଡ଼ି ଆଞ୍ଚଲ ଆଉ ବ୍ଲାଉଜ ପିସ୍। ବହୁତ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣ ନେଇପାରବେ ଏଇ ସୁନ୍ଦର କଲେକ୍ସନ। ଯେନ୍ସିରେ ବି ପସନ୍ଦ ଲାଗୁଛେ, ଅନଲାଇନ୍ ଅଫଲାଇନ୍ ଦୁଇ ମାଧ୍ୟମର ସୁବିଧା ଅଛି। ଏବେ ଦେଖମା ଆମେ ଖଣ୍ଡୁଆ ପାଟ। ଖଣ୍ଡୁଆ ପାଟ। ବହୁତ ପସନ୍ଦ କରୁଛନ୍ ଖଣ୍ଡୁଆ ପାଟ, ବହୁତ ଅର୍ଡର ବି ଆସୁଛି। ଆପଣମାନେ ବି ନେଇପାରବେ ଖଣ୍ଡୁଆ ପାଟ ସମ୍ବଲପୁର ସହରର ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ଥିବା ଏଇ ଦୁକାନରୁ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ଆସବା ତାର ବଡି ଦେଖୁନ୍, ଖଣ୍ଡୁଆ ପାଟ ଏଇଟା। 8000 ଟଙ୍କା। ମାତ୍ର ଦେଖୁନ୍ 8000 ଟଙ୍କାରେ ଦେଖୁନ୍ ଖଣ୍ଡୁଆ ପାଟ ଆପଣ ନେଇପାରବେ। ବଢ଼ିଆ ଲାଗୁଛେ କଲେକ୍ସନଟା। ଏଇଟା ଏକ ଫୁଲିଆ ବର୍ଡରରେ ଅଛି। 10,500 ଟଙ୍କା ଆସବା। 10,500 ଟଙ୍କା। ଦେଖୁନ୍ ଏକ ଫୁଲିଆ ବର୍ଡର। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ପୁରା ବଡି ଦେଖୁନ୍, ଏକ ଫୁଲିଆ ବର୍ଡର ଦେଖୁନ୍, 10,500 ଟଙ୍କା ପଡ଼ବା। ଏଇଟା ଖଣ୍ଡୁଆ ପାଟ। ଖଣ୍ଡୁଆ ପାଟ ଏଇଟା ବି ଦେଖୁନ୍। ଏଇଟା ଦେଖମା, ଏଥିରେ ବ୍ଲାଉଜ ଆସବା। ଏଥି ବ୍ଲାଉଜ ପିସ୍ ଆସିଯିବା। ହଁ। ନାଇଁ ଆସେ? ଏଥି ବ୍ଲାଉଜ ପିସ୍ ନା ଆସେ। କି ଆସବା ଯେ? ଓହୋ, ନାଇଁ ଆସେ। ଏଥି ବ୍ଲାଉଜ ପିସ୍ ନା ଆସେ, ଦେଖୁନ୍, ଏଇଟା କିଛି ଏନ୍ତା ପ୍ରକାର ରହୁଛେ। ଏଇଟା ଆସବା 12,000 ଟଙ୍କା। 12,000 ଟଙ୍କା ପଡ଼ବା। ଏଇଟା ବି ଖଣ୍ଡୁଆ ପାଟ, ଏଇଟା ଦେଖୁନ୍ ଆଞ୍ଚଲ। ଏନିମଲ ବାଲା ଆଞ୍ଚଲ ଅଛି। ଏନିମଲର ଧଡ଼ି ବି ଅଛି ତଲେ। ଧଡ଼ି ବି ଏନିମଲ ବାଲା। କଲରଫୁଲ ବାଲା କମ୍ବିନେସନ ଅଛି, କେତେ ବଢ଼ିଆ ସୁନ୍ଦର ଦିଶୁଛେ। ଦେଖୁନ୍, ଆପଣମାନେ ନେଇପାରବେ, ଯେନ୍ସିଟା ବି ପସନ୍ଦ ଲାଗୁଛେ। ଇଥିରେ ବ୍ଲାଉଜ ଆସବା। ଏଇଟା ହଉଛେ କାଠି ଫେରା ଅଛି ଡିଜାଇନଟା। କାଠି ଫେରା ଡିଜାଇନ। 10,000 ଟଙ୍କା ଆସବା। 10,000 ଟଙ୍କା ଆସବା। ଦେଖୁନ୍, ଏଇଟା କାଠି ଫେରା ଡିଜାଇନରେ ଅଛି। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ପୁରା ବଡିଟା ଦେଖୁନ୍। ବଡିଟା। କାଠି ଫେରା ଡିଜାଇନରେ ଆପଣମାନେ ନେଇପାରବେ। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ଆସବା 9800। 9800 ଟଙ୍କା। ଏଥିରେ ବି ବ୍ଲାଉଜ ଆସବା ଆମର। ଏ ଦେଖୁନ୍ ଆଞ୍ଚଲ। କେତେ ବଢ଼ିଆ ଲାଗୁଛେ। ପର୍ପଲ କଲରରେ ବ୍ଲାକ୍ କଲରର କମ୍ବିନେସନ ଅଛି। ଏଇଟା ହଉଛେ ତାର ବ୍ଲାଉଜ। ଆଉ ତାର ଧଡ଼ିଟା ଗୁଟେ ୟୁନିକ୍ ପ୍ୟାଟର୍ନ ଅଛି। ବହୁତ ହି ସୁନ୍ଦର ଲାଗୁଛେ ଦେଖୁନ୍, ୟୁନିକ୍ ପ୍ୟାଟର୍ନ ପର୍ପଲ କଲରରେ ଅଛି। ବଡିର ଧଡ଼ିଟା ବି ଦେଖୁନ୍ ୟୁନିକ୍ ଅଛି, ଧଡ଼ି ଭିତରେ ବି ଦେଖୁନ୍ ଫେରା ଡିଜାଇନ ଟାଇପର ଅଛି, ବଢ଼ିଆ। ଏବେ ଦେଖମା ମିକ୍ସ ପାଟ। ମିକ୍ସ ପାଟ। ଏଇଟା ଆଇସି ଆମର ହାଫ ଟିସୁରେ ଇ ଡିଜାଇନଟା। ଲେକିନ୍ ଏଥର ମିକ୍ସ ପାଟରେ ବି ଆଇଛି ଏ ଡିଜାଇନଟା। 9800 ଟଙ୍କା ପଡ଼ବା। ରେଟ୍ ଦେଖୁନ୍ 9800 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ, ଆଉ ବଡିରେ ଦେଖୁନ୍ ପତରର ଡିଜାଇନ ଅଛି। 9800 ଟଙ୍କା। ଦେଖୁନ୍, ହାଫ ଟିସୁର ଯେନ୍ ଡିଜାଇନ ଅଛି, ସେଇ ଡିଜାଇନରେ ଆପଣମାନେ ପାଇଯାଉଛନ୍। ବଢ଼ିଆ ଲାଗୁଛେ ବି କଲେକ୍ସନ। ଆପଣ ଅନଲାଇନ ଅଫଲାଇନ ଦୁହି ମାଧ୍ୟମରେ ନେଇପାରବେ। ଏଇଟା ଆସବା 10,500। 10,500 ଟଙ୍କା, ଧଡ଼ିରେ ସପ୍ତା। ଏଇଟା ହଉଛେ ଆଞ୍ଚଲ। ଏଇଟା ହଉଛେ ପୁରା ବଡି ଦେଖୁନ୍। ବଡିଟା। ମିକ୍ସ ପାଟରେ ଅଛେ, ଧଡ଼ି ସପ୍ତା ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ ସୁନ୍ଦର କଲେକ୍ସନ। ବହୁତ ହି ବଢ଼ିଆ ସୁନ୍ଦର ଲାଗୁଛେ। ଏଇଟା ଆସବା 8700 ଟଙ୍କା। 8700 ଟଙ୍କା। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହେଲା ପୁରା ବଡିଟା ଦେଖୁନ୍। ହାତୀର ଡିଜାଇନ ଥାଇକରି ଆପଣମାନେ ନେଇପାରବେ ଏଇ କଲେକ୍ସନ। ଏଇଟା ବି ଆସବା 8700 ଟଙ୍କା। ଏଇଟା ଦେଖୁନ୍ 8700 ଟଙ୍କା। ଏଇଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍ 8700 ଟଙ୍କା। ଦେଖୁନ୍, ପର୍ପଲ କଲରରେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍ ଧଡ଼ିର। ଏଇଟା ଦେଖମା ଆମର ମହୁଲ ଏଟା। ଅରେଞ୍ଜ କଲରରେ। ଅରେଞ୍ଜ କଲରରେ ମହୁଲ ବେଟା ମିକ୍ସ ପାଟରେ। ହଁ, ମିକ୍ସ ପାଟ। ଦେଖୁନ୍, ବଡ଼ ବଡ଼ ଡିଜାଇନ ଯେନ୍ ଆସି, ହାଫ ଟିସୁ, ଫୁଲ ଟିସୁ, ପିଓର ପାଟ, ଆପଣମାନେ ଏଟା ମିକ୍ସ ପାଟରେ ନେଇ ପାରବେ। ଦେଖୁନ୍, ବହୁତ ହି କମ୍ ପ୍ରାଇସ୍ ଆସବା ଏଟା। ଦେଖୁନ୍ ଆଞ୍ଚଲ ଆଉ ବଡି ଦେଖୁନ୍, ମହୁଲ ବେଟା ମିକ୍ସ ପାଟ। ଦେଖୁନ୍ କେତେ ବଡ଼ ଡିଜାଇନ ଆପଣ। 10,000 ଟଙ୍କା ଆସବା। 10,000 ଟଙ୍କାରେ ଦେଖୁନ୍ କେତେ ସୁନ୍ଦର ଲାଗବା ଡିଜାଇନଟା। ଏଟା ମାନେ ବଡ଼ ଡିଜାଇନ ଆପଣଙ୍କୁ ମିଲି ଯାଉଛେ ବହୁତ ହି ଶସ୍ତା ଦାମରେ, ଫେର୍ ମିକ୍ସ ପାଟ। ଏଟା ଆସବା 9700। ଏ ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, ଟେରାକୋଟାର ଚକ୍ର ଡିଜାଇନ ଅଛେ, ସାଇନିଂ ଅଛେ, 9700 ଟଙ୍କାରେ ଆପଣ ନେଇ ପାରବେ। ବହୁତ ବଢ଼ିଆ ସୁନ୍ଦର ଦିଶୁଛେ କଲେକ୍ସନ। ଏଟା ଦେଖମା ଡବଲ ବର୍ଡରରେ। ଡବଲ ବର୍ଡରରେ ଅଛେ ଏଟା ଦେଖୁନ୍। 9800 ଟଙ୍କା। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡି ଦେଖୁନ୍, 9800। 800 ଟଙ୍କାରେ ପଡ଼ବା ଏଟା। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ, ଜବରଦସ୍ତ କଲେକ୍ସନ। ମିକ୍ସ ଏଟା ଆସବା 10,300। ଏଟା ଦେଖୁନ୍, 10,300 ଟଙ୍କା ପଡ଼ବା। ଏଟା ମାଛ ଧଡ଼ିରେ ଅଛେ, କଲର ବି ବହୁତ ହି ବଢ଼ିଆ ଲାଗୁଛେ। ଏଟା ଦେଖୁନ୍ ଆଞ୍ଚଲ। ଆଉ ବଡିରେ ଦେଖୁନ୍ କେତେ ବଢ଼ିଆ ସାଇନିଂ ଅଛେ, ମିକ୍ସ ପାଟ ହେଲେ ଦେଖୁନ୍ କେତେ ବଢ଼ିଆ କ୍ୱାଲିଟି ଅଛେ। ଆପଣମାନେ ଏଟା ଅନଲାଇନ, ଅଫଲାଇନ ଦୁଇ ମାଧ୍ୟମରେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାପରେ ଦେଖମା। ଏଟା ପିଓର ପାଟ। ଏବେ ଦେଖମା। ଏବେ ଦେଖମା ଆମେ। ପିଓର ପାଟରୁ ଷ୍ଟାର୍ଟ ଅଛି। ପିଓର ପାଟର କଲେକ୍ସନ ଦେଖୁନ୍ ଏଟା। ପିଓର ପାଟ ଦେଖୁନ୍ କେତେ ବଢ଼ିଆ ସୁନ୍ଦର। ଆର୍ ସାଇନିଂ ଦେଖିକିରି ଆପଣ ଜାନି ପକାବେ ପିଓର ପାଟର ଲେଭେଲ କେନ୍ତା ରହୁଛେ ଯେ। ଏଟା ଦେଖୁନ୍ ଆଞ୍ଚଲ। ଏଟା ହଉଛେ ଆଞ୍ଚଲ। ବହୁତ ହି ସୁନ୍ଦର ଲାଗୁଛେ ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ କାମ ହେଇଛେ। ଦେଖୁନ୍, ଇନ୍ତା ମାନେ ପହଲା ପସନ୍ଦ କରସନ୍, ଏଟା ନୂଆ ନୂଆ କଲେକ୍ସନ। 14,500। 14,500 ଟଙ୍କା ଦେଖୁନ୍ ଆପଣମାନେ ନେଇ ପାରବେ ପିଓର ପାଟର ବହୁତ ହି ଜବରଦସ୍ତ କଲେକ୍ସନ। ତାପରେ ଦେଖମା ମଡେଲ। ଏଇଟା ଦେଖମା। ଯେନ୍ଟା ପସନ୍ଦ କରସନ୍ କଲରଟା। କଲର କମ୍ବିନେସନ ପୁରା ନୂଆ ଅଛି। ନୂଆ ଅଛି, ବହୁତ ବଢ଼ିଆ ଦିଶୁଛି ବି। ଏଇଟା ଦେଖୁନ୍, ଯେନ୍ତା ପ୍ରକାର ଅଛି, ଏଇଟା ତାର ଆଞ୍ଚଲ। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ବ୍ଲାଉଜ ଆସବା। 15,800 ଟଙ୍କା। ତା ବଡି ଦେଖୁନ୍, 15,800 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ଟେରାକୋଟା ଡିଜାଇନରେ ଅଛି। ଏଇଟା ଦେଖମା ଏବେ ୟେଲୋ କଲରରେ ବ୍ଲାଉଜ ୱାର୍କ ଡିଜାଇନ। ୟେଲୋ କଲରରେ ବ୍ଲାଉଜ ପିସ୍ ୱାର୍କ ଡିଜାଇନ ଅଛି ଏଟା ଦେଖୁନ୍। ଆଉ କେତେ ସୁନ୍ଦର ଦିଶୁଛେ ଦେଖୁନ୍, ଟେରାକୋଟା ଡିଜାଇନ ହେଇଛେ। ଏଟା ବ୍ଲାଉଜ ୱାର୍କ। ଏଟା ଦେଖୁନ୍ ଆଞ୍ଚଲଟା। ଆଞ୍ଚଲ। 16,000 ପଡ଼ବା। ଆଉ ବଡି ଦେଖୁନ୍, 16,000 ଟଙ୍କାରେ ଦେଖୁନ୍ ଆପଣ ନେଇପାରବେ। ବ୍ଲାଉଜ ପିସ୍ ୱାର୍କ ଥିଲା ଦେଖୁନ୍, ଟେରାକୋଟା ଡିଜାଇନରେ ୟେଲୋ କଲର ଉପରେ ଅଛି। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ ଦେଖୁନ୍, ଆପଣମାନେ ଏଟା ସବୁ ଅନଲାଇନ ମଗେଇ ପାରବେ। ଏଟା ଜିନା ପାଟ ମଡେଲ ଅଛି ନା? ଜିନା ପାଟ ଏ। ଏଟା ଆସବା। ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍, କେତେ ବଢ଼ିଆ ସାଇନିଂ ଆଉଛେ, କେନ୍ତା ଦିଶୁଛେ ଦେଖୁନ୍, ଜିନା ପାଟ ଗ୍ରୀନ କଲର ଅଛି। 14,000 ପଡ଼ବା। 14,000 ଟଙ୍କାରେ ଦେଖୁନ୍, ବହୁତ ହି ଶସ୍ତା ଅଛି। ଇହାଚିନି ଆପଣମାନେ ନେବେ ବେଲେ ପୁରା ପୋଷାବା ଆପଣଙ୍କୁ। ଏଇଟା ଦେଖମା, ଗୋଟେ ବଢ଼ିଆ ପାଟଟେ ଅଛି, 16,000 ଟଙ୍କା ପଡ଼ବା। 16,000 ଟଙ୍କା ପଡ଼ବା। ଦେଖୁନ୍, ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ହେଲା ପୁରା ବଡି ଦେଖୁନ୍, 16,000 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ। ସବୁ ନୂଆ ନୂଆ ଡିଜାଇନ ଦେଖୁନ୍, ପିଓର ପାଟ କଲେକ୍ସନ, ବିହାଘରିଆରେ ଇ ଟାଇପର କଲେକ୍ସନ ବହୁତ ହି ଲାଗ୍ସି। ଆପଣମାନେ ସବୁ ନୂଆ ନୂଆ କଲେକ୍ସନ ତାଙ୍କର ଦୁକାନରେ ଦେଖବାର୍ ଲାଗି ପାଇବେ। ଯେତେବେଳେ ଏଇଟା ଆସବା 16,500। 16,500 ପଡ଼ବା। ଦେଖୁନ୍, ବ୍ଲୁ ଧଡ଼ି ଆଞ୍ଚଲ। ଚଉଡ଼ା ବର୍ଡର। ଚଉଡ଼ା ବର୍ଡର ଅଛି। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଏଇଟା ପୁରା ବଡିଟା। ଇ ଶାଢ଼ୀ ମାନଙ୍କର ସ୍ପିଡରେ ଦେଖେଇ ଦଉଛୁ, ଆପଣଙ୍କୁ ଯଦି ପସନ୍ଦ ଲାଗୁଛି ଅନଲାଇନ ମଗାବାର ଲାଗି ଚାହୁଁଛନ୍, ତାର ପୁରା ଫଟୋ ମାରିଲେ ବି ଆପଣଙ୍କୁ ମିଳିଯିବା, ଯେନ୍ ମାନେ ଅନଲାଇନ ମଗାବାର ଲାଗି ଚାହୁଁଛନ୍। ଭଲସେ ଆପଣ ଡିଟେଲରେ ଦେଖିକରି ଆପଣମାନେ ଅନଲାଇନ। ଏଇଟା ବେବି ପିଙ୍କରେ ବ୍ଲୁ ବର୍ଡର ଅଛି, 17,000। 17,000 ଟଙ୍କା। ହଁ, ଆଉ ଏ କଲରର ଚାହିଦା ବି ବହୁତ ହି ରହେସି। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହଉଛି ତାର ବଡି। ବଡି ଦେଖୁନ୍, କେତେ କାମ ହେଇଛି ଟିକେ ଦେଖୁନ୍। କାମ ହେଇଛି। ବହୁତ ହି ସୁନ୍ଦର ଲାଗୁଛି। ଦେଖୁନ୍ କେତେ କାମ ହେଇଛି, ଆପଣମାନେ ନେଇପାରବେ। ତାପରେ ଦେଖମା। ଏଇଟା ବି ଆସବା 17,500। 17,500 ଟଙ୍କା। ଗଜପରି ଡିଜାଇନ। ଏଇଟା ହଉଛି ତାର ଆଞ୍ଚଲ। ଆଞ୍ଚଲ। ଆଉ ବଡି ଦେଖୁନ୍, ଗଜପରି ଡିଜାଇନ, ଏଇଟା ବି ବହୁତ ବଡ ଡିଜାଇନ ହେ। ଆପଣଙ୍କୁ ଦେଖୁନ୍, 17,500 ଟଙ୍କାରେ ଦେଖୁନ୍ ମିଲି ଯାଉଛେ ପିଓର ପାଟରେ। ଆପଣମାନେ ନେଇପାରବେ, ଯେନ୍ସିଟା ବି ପସନ୍ଦ ଲାଗେ ଦେଖୁନ୍। ଏଇଟା ଦେଖମା, ଗୋଟେ ନୂଆ କଲରରେ ଅଛି। ଆର୍ ରାମା ଗ୍ରୀନ କଲର ଅଛି, ବ୍ଲୁ, ପର୍ପଲ ଧଡ଼ି ଆଞ୍ଚଲ। ହଁ, ପର୍ପଲ। ବହୁତ ହି କମ ଆସେ ଦେଖୁନ୍, ଆର୍ ଯେନ୍ଟା ଆସୁଛି ବହୁତ କେତେ ପସନ୍ଦ ଦିଶୁଛେ ଦେଖୁନ୍, ଏଇଟା ଆଞ୍ଚଲ। 17,300। 17,300 ଟଙ୍କା ଦେଖୁନ୍ ଆପଣମାନେ ନେଇପାରବେ, ମାଛ ଧଡ଼ିରେ ଅଛେ, କେତେ ବଢ଼ିଆ ଲାଗୁଛେ ଦେଖୁନ୍, ପର୍ପଲ ଧଡ଼ି ଆଞ୍ଚଲ, ରାମା ଗ୍ରୀନ କଲର କମ୍ବିନେସନରେ ବହୁତ ସୁନ୍ଦର ଦିଶୁଛେ ଦେଖୁନ୍, ଆର୍ କାମ ବି ବହୁତ ହି ହେଭି ହେଇଛେ। ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍ ଏନ୍ତା ଷ୍ଟକ୍, ଟିକେ ଜଲଦି ଜଲଦି ବୁକିଂ କରବେ। ଏଇଟା ବି ଦେଖୁନ୍, ଏଥିରେ ବହୁତ ୱାର୍କ ଅଛି। ଏଇଟା ବି ଲାଇଟ୍ କଲର କମ୍ବିନେସନ, ଏଟା ଦେଖୁନ୍, ସର୍ଫ କଲର ରେ ଅଛେ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ କଲର କମ୍ବିନେସନ ଅଛେ, ଲାଇଟ୍ କଲର ରେ ଅଛେ। 17,300। 17,300 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଏଇଟା। ଏବେ ଦେଖମା, ଏଇଟା ବି ଗୁଟେ ନ୍ୟୁ କଲର ରେ ଅଛେ। 18,000 ଟଙ୍କା ଆସବା। 18,000 ଟଙ୍କାରେ ଦେଖୁନ୍, ଆପଣମାନେ ପାଇପାରବେ ଏଇଟା। ବହୁତ ହି ବଢ଼ିଆ କଲେକ୍ସନ। ସାଇନ୍ ଅଛେ। ଏଇଟା ଦେଖୁନ୍ ଆଁଚଲ। ଆଉ ବଡି ଦେଖୁନ୍, ବହୁତ ବଢ଼ିଆ ସାଇନିଂ ଅଛେ। ଆଉ କଲର ବି ଦେଖୁନ୍, ବହୁତ ହି ଜବରଦସ୍ତ ଲାଗୁଛେ, ଆପଣ ନେଇପାରବେ ଏଇଟା। ଏବେ ଦେଖମା ଏଇଟା। ଏଇଟା ନବକୁଠି ପ୍ୟାଟର୍ନ ରେ ଅଛି। ଲେକିନ୍ ବଢ଼ିଆ ଲାଗୁଛେ, ଦେଖୁନ୍। କଲର କମ୍ବିନେସନ ନୂଆ। ଏ ଦେଖୁନ୍ ଆଁଚଲ। ଏଇଟା ହଉଛେ ଆଁଚଲ। ଏଇଟା ହେଲା ପୁରା ବଡିରେ ଦେଖୁନ୍। ସେ ଫୁଲ ଟିସୁ ଲେଖା ଲାଗୁଛେ, ପିଓର ପାଟ ଲେକିନ୍ ଦେଖୁନ୍, ଆପଣ ନେଇପାରବେ କେତେ ବଢ଼ିଆ। 18,500। ରେଟ୍ ବି ଦେଖୁନ୍, ମାତ୍ର 18,500 ଟଙ୍କା। ଯେନ୍ କାମ ହେଇଛେ କିଛି ନୁହେଁ। ସେ ଯେନ୍ ମାନେ ବି ନେବାର୍ ଲାଗି ଚାହୁଁଛନ୍, ପରା ପାଟକେ ସଭେ ପଚରାବି ଶାଢ଼ୀଟା ପିନ୍ଧି ବେଲେ। ଦେଖୁନ୍, ଯେନ୍ ମାନେ ନେବାର୍ ଲାଗି ଚାହୁଁଛନ୍, ଟିକେ ଜଲଦି ବୁକିଂ କରୁନ୍। ଏଇଟା ଦେଖମା, ସ୍ୱସ୍ତିକ ପ୍ୟାଟର୍ନ ରେ ଅଛି। ଛୋଟ ଛୋଟ କାମ ହେଇଛେ ଦେଖୁନ୍, ସ୍ୱସ୍ତିକ ପ୍ୟାଟର୍ନ। ଆଁଚଲ। ସପ୍ଟା ଆଁଚଲ। ଏ ସପ୍ଟା ଧଡ଼ି। ଧଡ଼ି। ଏଇଟା ଦେଖୁନ୍ ଆଁଚଲ। ଏଇଟା ତାର ବ୍ଲାଉଜ ଆସବା। ଏଇଟା ଆସବା, କଲର କମ୍ବିନେସନ ବି ବଢ଼ିଆ। ବଢ଼ିଆ ଆସବା ଦେଖୁନ୍ କଲର କମ୍ବିନେସନ ସ୍ୱସ୍ତିକର ଦେଖୁନ୍, ଆଉ ଛୋଟ ଛୋଟ ସ୍ୱସ୍ତିକ। 19,500। 19,500 ଟଙ୍କା ଦେଖୁନ୍, ଆପଣ ନେଇପାରବେ ଏଇ ବଢ଼ିଆ ସ୍ପେଶାଲ କଲେକ୍ସନ। ଏକ ନମ୍ବର ଲାଗୁଛେ ସବୁ ପ୍ରକାର କଲେକ୍ସନ। ଆଜିର ଗୋଟେ ଦେଖୁନ୍, ସବୁବେଲେ ଡିଫରେଣ୍ଟ ଡିଫରେଣ୍ଟ କଲେକ୍ସନ, ନୂଆ ନୂଆ କଲେକ୍ସନ ତାଙ୍କର ଭିଡ଼ିଓରେ ଦେଖବାର୍ ଲାଗି ମିଲୁଛେ। ସେଥିର୍ ଲାଗି ଦେଖୁନ୍, ତାଙ୍କର ଭିଡ଼ିଓ ଏଥର 2 ଦିନ ଆସୁଛେ, ସଣ୍ଡେ ଦିନ ଆଉ ଏଇଟା ଦେଖମା, ଗୋଟେ ବହୁତ ବଢ଼ିଆ ସୁନ୍ଦର ମଙ୍ଗଳବାର ଦିନ ଆସବା 10 ବଜେ। 22,500। 22,500 ଟଙ୍କା। ବହୁତ ହି ବଢ଼ିଆ ଜବରଦସ୍ତ କଲେକ୍ସନ ଦେଖୁନ୍, ସପ୍ଟାର ଡିଜାଇନ ଅଛେ। ଏଇଟା ଆଜି ଆସିଛି ଏଇ ଶାଢ଼ୀଟା। ଆଁଚଲ। ଏଇଟା ତାର ବ୍ଲାଉଜ ଆସବା। Blouse piece. ଆଉ ଏଇଟା ହେଲା ବଡିଟା। ଯେ ବି ପିନ୍ଧବେ, ଫାର୍ଷ୍ଟ ଟାଇମ୍ ପିନ୍ଧବେ ଏଇଟା। ହଁ, ସପ୍ଟାରେ ଟେରାକୋଟା। ଟେରାକୋଟା ହେଇଛି ଦେଖୁନ୍। ଆଉ କଲର ବି ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ଲାଗୁଛି ଦେଖୁନ୍। 22,500 ଟଙ୍କାରେ ଦେଖୁନ୍, ଯେନ୍ ମାନଙ୍କୁ ପସନ୍ଦ ଲାଗୁଛେ, ବୁକିଂ କରିଦଉନ୍। ନ୍ୟୁ କଲେକ୍ସନ, ଏକ୍ସକ୍ଲୁସିଭ କଲେକ୍ସନ। ଏଇଟା ଗୋଟେ ଦେଖମା। 19,500। ଏଇଟା ବି ଦେଖୁନ୍, 19,500 ଟଙ୍କା ପଡ଼ବା। ଏଇଟା ବି କଲର କମ୍ବିନେସନ ନୂଆ ଅଛି। ନୂଆ ଅଛି ଦେଖୁନ୍, ଏଇଟା ଦେଖୁନ୍ ଆଁଚଲ। ମେହେନ୍ଦି, ମାନେ ଡଷ୍ଟ ମେହେନ୍ଦି ଗ୍ରୀନ ରେ ଅଛି। Red colour combination. କେନ୍ତା ବଢ଼ିଆ ଲାଗୁଛେ ଦେଖୁନ୍, ପତରର ଡିଜାଇନ ଅଛି। ନେଇପାରବେ ଦେଖୁନ୍, ସବୁ ନୂଆ ନୂଆ ଡିଜାଇନ। ଏଇଟା ଏକ୍ସକ୍ଲୁସିଭ କଲେକ୍ସନ, ଆପଣମାନେ ଭିଜିଟ କରି ନେଇପାରବେ ୟା ଅନଲାଇନ ବି ନେଇପାରବେ। ଏଇଟା ଗୋଟେ ଦେଖମା, ଡବଲ ବର୍ଡର ରେ ଅଛି। ଡବଲ ବର୍ଡର ରେ ଟେରାକୋଟାର ଚକ୍ର ଡିଜାଇନ। ତାର ବ୍ଲାଉଜ ବି ୱାର୍କ ଅଛି। ବ୍ଲାଉଜ ପିସ୍ ଫେର୍ ୱାର୍କ ଅଛି। ଏଟାର ପ୍ରାଇସ୍ ବି ବହୁତ ବଢ଼ିଆ ଅଛି। ପ୍ରାଇସ୍ ବି ବହୁତ ହି ବଢ଼ିଆ ଲାଗବା ଦେଖୁନ୍। କଲରଟା ବି ଏଇଟା ଆସବା 19,500। 19,500 ଟଙ୍କାରେ ପଡ଼ବା। ଦେଖୁନ୍, ହେଭି ଡିଜାଇନର ଏଇଟା। ପିଓର ପାଟ, ଡବଲ ବର୍ଡରରେ ଆପଣମାନେ ନେଇପାରବେ। ଏଇଟା ଦୁଲହନ କଲେକ୍ସନ କଲେ ବି ବହୁତ ହି ବଢ଼ିଆ ଲାଗବା। ଦେଖୁନ୍, ଆପଣମାନେ ନେଇପାରବେ। ଯେନ୍ସି ଶାଢ଼ୀ ବି ପସନ୍ଦ ଲାଗୁଛେ, ଟିକେ ଜଲଦି ଜଲଦି ବୁକିଂ କରବେ। ଏଇଟା ଆସବା 20,000 ଟଙ୍କା। ଦେଖୁନ୍। ଏଇଟା ଦେଖୁନ୍, 20,000 ଟଙ୍କା। ଗ୍ରୀନ ରେ ପର୍ପଲ କଲରର ବର୍ଡର, ଆଁଚଲ ଆଉ ବ୍ଲାଉଜ। ପର୍ପଲ କଲରର ଧଡ଼ି ଆଁଚଲଟା ଅଛି ଦେଖୁନ୍। ବ୍ଲାଉଜ ପିସ୍ ବି ପର୍ପଲ କଲର, କେତେ ସୁନ୍ଦର ଦିଶୁଛି ଦେଖୁନ୍, ଆପଣମାନେ ନେଇପାରବେ ଏଇଟା। ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ପିସ୍ତା ଗ୍ରୀନ ରେ ଅଛେ, କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍, ଆପଣମାନେ ନେଇପାରବେ। ଏଇଟା ଦେଖମା ସ୍କାଏ କଲର, ମାନେ ସ୍କାଏ କେ ନାଇଁ ଯିବା କି ରାମା ଗ୍ରୀନ ନାଇଁ ଯିବା। ଦୁଇ ତିନି ମଝିରେ ଗୋଟେ କଲର ଅଛି। ହଁ, 17,700। ଏଇଟା ଦେଖୁନ୍ ଆଁଚଲ, ବ୍ଲାଉଜ ପିସ୍‌ଟା ୱାର୍କ ଆସବା, 17,700 ଟଙ୍କା। 700। ବ୍ଲାଉଜ ପିସ୍ ୱାର୍କ ଥାଇକି ଦେଖୁନ୍ କେତେ ବଢ଼ିଆ କଲର, 17,700 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ଏଇ ଟାଇପର କଲେକ୍ସନ ଖୋଜି ଆସୁନ୍, କାହିଁ ନା ପାନ୍। ତାଙ୍କନୁ ସବୁବେଲେ ନୂଆ ନୂଆ ଡିଜାଇନ, ଅପଡେଟେଡ କଲେକ୍ସନ, ଯେତ୍କି ରେଞ୍ଜର ଖୋଜବେ। ବୋଇତ ପ୍ୟାଟର୍ନ ରେ ଅଛି। ଷ୍ଟିଲ୍ କଲର ରେ ଅଛି। ଷ୍ଟିଲ୍ କଲର ଅଛି ଦେଖୁନ୍, ବୋଇତ ପ୍ୟାଟର୍ନ ରେ। ଆଉ ତାର ବ୍ଲାଉଜଟା ଅଛି ରଷ୍ଟ କଲର ରେ, ରେଡ୍ ନୁହେଁ ସେ। 19,500 ଆସବା। 19,500 ଟଙ୍କାରେ ଦେଖୁନ୍ କେତେ ବଢ଼ିଆ ସୁନ୍ଦର କଲର କମ୍ବିନେସନର ବୋଇତ ଡିଜାଇନର ଶାଢ଼ୀ ପାଇପାରବେ ଆପଣମାନେ। ତାପରେ ଦେଖମା ଅରେଞ୍ଜ କଲରର, ଏଇଟା ବି ଗୋଟେ ଦେଖୁନ୍ ମାଛ ଧଡ଼ିରେ ଅଛେ। ଚୂଡ଼ା ଧଡ଼ି ଟାଇପର ଅଛେ, ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ବି ଗୋଟେ ଡିଜାଇନର ପାଟ ଅଛି। ଏ ଦେଖୁନ୍ ଆଁଚଲ। ଏଇଟା ବ୍ଲାଉଜ ପିସ୍ ଲାଇନିଂ ବାଲା। ଏଇଟା ହେଲା ତାର ପୁରା 20,700 ଟଙ୍କା। 20,700 ଟଙ୍କାରେ ଦେଖୁନ୍ ଆପଣମାନେ ନେଇପାରବେ। ବହୁତ ହି ଜବରଦସ୍ତ କଲେକ୍ସନ। ଏଇଟା ଦେଖମା। 18,000 ଟଙ୍କା ପଡ଼ବା। ଏଇଟା ଗୋଟେ ହ୍ୱାଇଟ କଲର କମ୍ବିନେସନରେ ଅଛି। ଏଇଟା ହଉଛି ତାର ଆଁଚଲ। ଆଁଚଲ। ବ୍ଲାଉଜ ୱାର୍କ ବି ଅଛି। ୱାର୍କ ଆସବା। ଏଇଟା ହେଲା ପୁରା ବଡିରେ ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍, ଟେରାକୋଟା ଡିଜାଇନ ଅଛେ। ଆପଣମାନେ ନେଇ ପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଇଟା ଆସବା। 20,000 ଟଙ୍କା ଆସବା। ମଜୁର ଡିଜାଇନ। ଏଇଟା ବି ଷ୍ଟିଲ୍ କଲର କେ। ହଁ। ଏଇଟା ଦେଖୁନ୍ ଆଁଚଲ, କେତେ ହେଭି ଆଁଚଲ ଅଛେ ଦେଖୁନ୍, ଚକ୍ରର। ଏଇଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ଏଇଟା ହେଲା ତାର ପୁରା ବଡିରେ ଦେଖୁନ୍, କେତେ ସୁନ୍ଦର ଡିଜାଇନ ଅଛି। ମୟୂର ଡିଜାଇନ। ଆର୍ କେନ୍ତା କାମ ହେଇଛେ ଦେଖୁନ୍, ପିଓର ପାଟର ଦେଖୁନ୍, ଇନ୍ଦା ଇନ୍ଦା କଲେକ୍ସନ ସବୁବେଲେ ତାଙ୍କର ଦେଖବାର୍ ଲାଗି ମିଲସି, ଏକ୍ସକ୍ଲୁସିଭ କଲେକ୍ସନ ଯେନ୍ଟା ଦେଖୁନ୍, ବାକି କାହିଁ ଦୁକାନେ ଇ ଏଇଟା ଦେଖମା, 18,000 ଟଙ୍କା ପଡବା। 18,000 ଟଙ୍କା। ହଁ, ହ୍ୱାଇଟ ରେ ପିଙ୍କ କଲର କମ୍ବିନେସନ ଅଛି। ଏ ଦେଖୁନ୍ ଆଁଚଲ। ଏଇଟା ବ୍ଲାଉଜ। ଏଇଟା ହେଲା ପୁରା ବଡିଟା ଦେଖୁନ୍। ଏଇଟା ଯେବେ ଆସିଲେ ଷ୍ଟକ୍ ଆଉଟ୍ ହେଇଯାଏସି। ସେଥିର୍ଲାଗି ବୋଲେ ଦେଖୁନ୍, ଯାହାକୁ ଏନ୍ତା ଟାଇପର ପସନ୍ଦ ଲାଗ୍ସି, ଆପଣମାନେ ଏଇଟା ଆସିକିରି ଜଲ୍ଦି ଲେନୁ, ବହୁତ ହି ସୁନ୍ଦର ଲାଗ୍ବା। ତାପରେ ଆସିଗଲା ଦେଖୁନ୍, କ୍ୱାଲିଟି ବାଲା କଲେକ୍ସନ। ଦେଖୁନ୍, ସପ୍ଟାର ଭିତରେ ଦେଖୁନ୍ କେନ୍ତା ବାନ୍ଧ କାମ କରାହେଇଛେ। 20,500। ଆଁଚଲ, ବ୍ଲାଉଜ ପିସ୍, ଲାଇନିଂ ଡଟ୍ ଡଟ୍ ବାଲା ଅଛେ। ଆଉ ବଡି ଦେଖୁନ୍, 20,500 ଟଙ୍କା। ଦେଖୁନ୍, ସପ୍ଟାର କାମ କରାହେଇଛେ, ତାର ଭିତରେ ଫିର ଦେଖୁନ୍ କେନ୍ତା କାମ କରାହେଇଛେ, ଫୁଲର ବାନ୍ଧ କାମ। ଆପଣ ଏଇଟା ଦେଖମା, ପୁରା ବିହାଘରିଆ କଲେକ୍ସନ ଅଛି। ବିହାଘରିଆ ସ୍ପେଶାଲ କଲେକ୍ସନ। 22,500। 22,500 ଟଙ୍କା ଦେଖୁନ୍, ପିଓର ପାଟ। ତାର ଧଡ଼ି ଟିକେ ପାଖୁ ଦେଖିଦେମା। କାଁ ହେଲା ଯେ ଶାଢ଼ୀ ତ ଏଇଟା ମିଲସି ସେ। ଲେକିନ୍ ଇ ଧଡ଼ିଟା ୟୁନିକ୍। ହଁ। ଗୋଟେ ଅଲଗା ହିଁ ଲାଗୁଛେ। ଧଡ଼ି ଲାଗି ଗୋଟେ ଶାଢ଼ୀର ପସନ୍ଦ ବଢ଼ି ଯାଉଛେ। ଆଉ ତାର ଆଁଚଲ ବି ପୁରା ସପ୍ଟା ଆସବା। ଏଇଟା ହଉଛେ ତାର ବ୍ଲାଉଜ। Blouse piece work. ଏଇଟା ସେ ତେଲିଆ ରୁମାଲ ଟାଇପର ଡିଜାଇନ। ହଁ, ହଁ। ଆଉ ବଡି ଦେଖୁନ୍ କେନ୍ତା ଦିଶୁଛି ଦେଖୁନ୍, ଶାଢ଼ୀ ଗୋଟେ ପଚରଉଥିବେ କେନୁ ଆନିଛେ ବୋଲେ। ଦେଖୁନ୍, ପିଓର ପାଟ ଧଡ଼ି ଟିକେ ଦେଖୁନ୍, କିଛି ଏନ୍ତା ପ୍ରକାର ଅଛେ। ଯେନ୍ ମାନେ ବି ନେବେ ଟିକେ ଜଲ୍ଦି ଜଲ୍ଦି ବୁକିଂ କରୁନ୍, ବହୁତ ହି ସୁନ୍ଦର କଲେକ୍ସନ, କ୍ୱାଲିଟି ବାଲା କଲେକ୍ସନ। ତାପରେ ଦେଖମା। ଏଇଟା ଦେଖମା ଆଜିର ଏକ୍ସକ୍ଲୁସିଭ। ମିଲନ ସପ୍ଟାରେ ଅଛେ। ଏଇଟା ବି ବ୍ରାଇଡାଲ କଲେକ୍ସନ ହେଇପାରବା। Bridal collection. ଆଁଚଲ। ଆଁଚଲ। ଏଇଟା ତାର ବ୍ଲାଉଜ। Blouse piece work. ଏଇଟା ହଉଛେ ପୁରା ବଡିଟା ଦେଖୁନ୍, କେତେ ସୁନ୍ଦର ଦିଶୁଛେ ଦେଖୁନ୍। ଇତାର ପ୍ରାଇସଟା ହିଡେନ ରହେବା। ଯେନ୍ ମାନେ ଫୋନ କରି ପଚାରବେ, ତାଙ୍କୁ ବତେଇ ଦିଆ ହେବା। କେତେ ସୁନ୍ଦର ଲାଗୁଛେ ଦେଖୁନ୍, ବ୍ରାଇଡାଲ କଲେକ୍ସନ। ଏଇଟା ତାର ଆଉ ଗୁଟେ କଲର ଅଛି। ଦୁଇଟା ବ୍ରାଇଡାଲ ଲାଗି ନେଇ ପାର। ଏଇଟା ହଉଛେ ଆଁଚଲ, ଏଇଟା ହେଲା ବ୍ଲାଉଜ ପିସ୍ ୱାର୍କ। ଦୁହି କଲର ଏକ ସେ ବଢ଼କର ଏକ ଅଛେ, ପୁରା ବଢ଼ିଆ କମ୍ବିନେସନ ରେ ବନା ହେଇଛେ ଆଉ ସୁନ୍ଦର ଦିଶୁଛେ ଦେଖୁନ୍। ବହୁତ ସୁନ୍ଦର ଅଛି। ଏତାର ପ୍ରାଇସ୍ ଫୋନ କରିକି ପଚାରି ପାରବେ, ଆପଣଙ୍କୁ ପ୍ରାଇସ୍ ବତେଇ ଦିଆହେବା। ସେ ପ୍ରାଇସ୍ ଜାନଲା ପରେ ଆପଣମାନେ ଅନଲାଇନ ୟା ଅଫଲାଇନ ଦୁଇ ମାଧ୍ୟମରେ ନେଇ ପାରବେ। ଏଇଟା ଆମର ମାନେ ଲାଇଭ ର ସବୁଥିରୁ ଭାଇରାଲ ଶାଢ଼ୀ ଏ। ଏଇଟା ଦେଖୁନ୍, ଆଁଚଲ। ବିଜୟ ଲକ୍ଷ୍ମୀ ଶାଢ଼ୀର ନାଁ। ଆଉ ଏଇଟା ପାଟମାନଙ୍କର ରାନୀ ଏ। ରାନୀ ଏ ଏଇଟା କି। ବହୁତ ସୁନ୍ଦର ଆଉ ବୁନା ବି ବହୁତ ସୁନ୍ଦର ହେଇଛେ। ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ୱାର୍କ ଅଛି। ବିଜୟ ଲକ୍ଷ୍ମୀ। ହଁ, ବିଜୟ ଲକ୍ଷ୍ମୀ। ଦେଖୁନ୍, ଆପଣମାନେ ନେଇ ପାରବେ। କାମ ବି ବହୁତ ନିଟ୍ ଆଣ୍ଡ କ୍ଲିନ୍ ରହେବା। କେତେ ବଢ଼ିଆ କାମ ହେଇଛେ ଦେଖୁନ୍, ବିଜୟ ଲକ୍ଷ୍ମୀ। ଆପଣମାନେ ପାଖୁ ଦେଖିଲେ ହିଁ ଜାନି ପକାବେ, ଏଇଟା କେଁଥି ଲାଗି ପାଟମାନଙ୍କର ରାନୀ କହିଲେ ନାନୀଟା ଯେ, ଆପଣମାନେ ଜାନି ପକାବେ। ଦେଖୁନ୍, କେତେ ସୁନ୍ଦର କାମ ହେଇଛେ। ଏତାର ପ୍ରାଇସ୍ ବି ଫୋନ କରି ପଚରାବେ। ହଁ, ଏବେ ଦେଖମା ଗୁଟେ ୟୁନିକ୍ କଲେକ୍ସନ ଟେ। ଇତାର ବି କଲର କମ୍ବିନେସନ ପୁରା ୱାଓ ଅଛି। ଦେଖୁନ୍, ଏଇଟା ହଉଛେ ଆଁଚଲ, ପୁରା ସେ ଗୋଲ୍ଡେନ କଲର ର ଆଁଚଲ ଅଛି। ଟିସୁ ଲେଖେ ଚମକୁଛେ। ହଁ, ଏଇଟା ହଉଛେ ତାର ବ୍ଲାଉଜ। ଏଇଟା ହେଲା ପୁରା ବଡିଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ ଦେଖୁନ୍, ଆପଣମାନେ ନେଇ ପାରବେ। ବହୁତ ହି ଜବରଦସ୍ତ ଫ୍ୟାଣ୍ଟାଷ୍ଟିକ୍ କଲେକ୍ସନ ଦେଖୁନ୍, ଆପଣମାନେ ଦେଖବାର୍ ଲାଗି ପାଇବେ। ଏଇଟା ନୂଆ ନୂଆ ଆସିଛେ, ଆପଣମାନେ ଦେଖୁନ୍, ଯେନ୍ମାନେ ଟିକେ ନୂଆ ଟିକେ ଡିଫରେଣ୍ଟ ପିନ୍ଧସନ୍, ତାଙ୍କର ଲାଗି ସ୍ପେଶାଲ କଲେକ୍ସନ। ତାପରେ ଦେଖମା। ହାତ ଫେରା। ହାତ ଫେରା। ଏଟା ହାତ ଫେରା ଶାଢ଼ୀ କହେସନ୍ ଦେଖୁନ୍ ନା, ବହୁତ ବହୁତ ହି ପସନ୍ଦ କରସନ୍ ନା, ବହୁତ ହି ଭାଇରାଲ ହେସି କଲେକ୍ସନ। ଏଟା ଦେଖୁନ୍ ଆଁଚଲ। ଏଟା ଆସବା 17,000। 17,000 ଟଙ୍କା ଦେଖୁନ୍। ଇତାର ବ୍ଲାଉଜ ବି ବହୁତ ସୁନ୍ଦର ଅଛେ, ଲାଇନିଂ ଅଛେ। ଏଟା ଦେଖୁନ୍ ମଡେଲ, ସେଲିବ୍ରିଟି, ହେମାନଙ୍କର କେହି ବି ପିନ୍ଧିଲେ ଭଲ ଲାଗବା। ଶାଢ଼ୀ ବହୁତ ସୁନ୍ଦର ଅଛେ। ହାତ ଫେରା ଶାଢ଼ୀ ଦେଖୁନ୍। କଲର ବି ବଢ଼ିଆ ଅଛେ। 17,000 ଟଙ୍କାରେ ଆସିଯିବା ଦେଖୁନ୍, ବ୍ଲୁ କଲର ରେ ଅଛେ। ତାପରେ ଦେଖମା ହାଫ ଟିସୁ। ହାଫ ଟିସୁର କଲେକ୍ସନ। ବହୁତ ବଢ଼ିଆ ଲାଗବା ଦେଖୁନ୍। ଏଟା ଆସବା 20,000 ଟଙ୍କା। 20,000 ଟଙ୍କା ଦେଖୁନ୍, ହାଫ ଟିସୁ। କଲର ଦେଖୁନ୍ ଏଟା, ଏଟା ହେଲା ତାର ଆଁଚଲ। ଏଇଟା ହେଲା ତାର ପୁରା ବଡି ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଦେଖୁନ୍, ହାଫ ଟିସୁ। ଯେନ୍ ମାନଙ୍କୁ ପସନ୍ଦ ଲାଗ୍ସି ଆର୍ ଯେନ୍ ମାନେ ଖୋଜୁଥିସନ୍ ଏନ୍ତା ଟାଇପର, ତାଙ୍କର୍ ଲାଗି ସ୍ପେଶାଲ କଲେକ୍ସନ। ଏଇଟା ଦେଖୁନ୍, ହାଫ ଟିସୁର, ଏଇଟା ବି ବ୍ରାଇଡାଲ କଲେକ୍ସନ ହେ। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଇଟା ହଉଛେ ପୁରା ବଡି। 19,000 ଆସବା। 19,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ହାଫ ଟିସୁ। ବହୁତ ହି ସୁନ୍ଦର ଲାଗୁଛେ। ତାରପରେ ଦେଖମା ରାମା ଗ୍ରୀନ କଲରରେ ବ୍ଲୁ ଧଡ଼ି ଆଞ୍ଚଲ। ଏଇଟା ବି ହାଫ ଟିସୁରେ ଅଛେ। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ବ୍ଲାଉଜ ପିସ୍। ଏଇଟା ଆସବା 17,500। ଏଇଟା ହେଲା ପୁରା ବଡି। ଏଇଟା ଦେଖୁନ୍, 17,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ ହାଫ ଟିସୁର ସ୍ପେଶାଲ କଲେକ୍ସନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ତାରପରେ ଦେଖମା। ଏଇଟା ଆସବା 18,500। ଟେରାକୋଟାର ଚକ୍ର ଡିଜାଇନ ଅଛେ। ଏଇଟା ଦେଖୁନ୍ ଆଞ୍ଚଲ। ରାନୀ କଲରରେ ବ୍ଲୁ କଲର କମ୍ବିନେସନ। 18,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। କେତେ ବଢ଼ିଆ ସୁନ୍ଦର ଲାଗୁଛେ ଦେଖୁନ୍ କଲେକ୍ସନ। ଏଇଟା ଆସବା 17,500ରେ। ମାତ୍ର 17,500ରେ ଦେଖୁନ୍, ହାଫ ଟିସୁ କୋଣାର୍କ ଚକ୍ର ଡିଜାଇନରେ ଅଛେ ଫେର୍। ବଢ଼ିଆ ଅଛି କଲେକ୍ସନ। କମ୍ ରେଞ୍ଜରେ ଅଛି। କମ୍ ରେଞ୍ଜରେ ଅଛି। ଏଇଟା ଦେଖୁନ୍ ଆଞ୍ଚଲ। 17,500। 17,500 ଟଙ୍କାରେ ଦେଖୁନ୍, ହାଫ ଟିସୁ କଲେକ୍ସନ ପାଇ ଯାଉଛନ୍ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁର। ଏଇଟା ଦେଖମା ଧଡ଼ି ସପ୍ଟାରେ ପ୍ୟାରଟ କଲର କମ୍ବିନେସନରେ ବ୍ଲୁ କଲର ଅଛି। ବ୍ଲୁ ଧଡ଼ି ଆଞ୍ଚଲ। ଆର୍ କାମ ବି ବହୁତ ହି ଫିନିସିଂ ଅଛି ଦେଖୁନ୍। କେତେ ବଢ଼ିଆ ଲାଗୁଛେ ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ। ଏଇଟା ହଉଛେ ତାର ବ୍ଲାଉଜ। ଏଇଟା ତାର ବ୍ଲାଉଜ ପିସ୍ ଆସବା, ବ୍ଲାଉଜ ପିସ୍‌ରେ ବି ସପ୍ଟାର ଡିଜାଇନ ଅଛେ। ଆର୍ ବଡିର କାମ ଦେଖୁନ୍। 20,500। 20,500 ଟଙ୍କା ଦେଖୁନ୍। ଆପଣମାନେ ଦେଖୁନ୍, ପୁରା ଗାଁର ସବୁ ସିନ୍ ସିନେରୀ ଅଛି ଦେଖୁନ୍ ଗୁଟେ ଶାଢ଼ୀରେ, ଆର୍ କେନ୍ତେ ବାରିକି କାମ ହେଇଛି ଦେଖୁନ୍। ଏଇଟା ହେଲା ଧଡ଼ି ସପ୍ଟା, 20,500। ତାରପରେ ଦେଖମା, ଏଇଟା ବି ଗୁଟେ ହାଫ ଟିସୁ। ହଁ, ବହୁତ ଜଣ ଖୋଜସନ୍ ଛୋଟ ଛୋଟ କାମରେ ଶାଢ଼ୀ ଦରକାର। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ନେଇ ପାରବେ। ତାର ବ୍ଲାଉଜ ୱାର୍କ ବି ଅଛି। ଏଇଟା ଆସବା 22,000। ଆର୍ ଏଇଟା ହେଲା ତାର ପୁରା ବଡି ଦେଖୁନ୍, 22,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ପାଟ ଶାଢ଼ୀର ସ୍ପେଶାଲିଷ୍ଟ କୁହାଯାଉଥିବା ସାଞ୍ଚି ମେହେର ହ୍ୟାଣ୍ଡଲୁମ୍‌ରୁ, ଯେନ୍ ଜାଗାନୁ ପାଟ ଶାଢ଼ୀ ଆପଣମାନେ ଯେନ୍ ଭେରାଇଟି ଯେନ୍ତା କ୍ୱାଲିଟି ଖୋଜବେ, ସବୁ ଭେରାଇଟି ମିଲି ଯାସି। ତାଙ୍କନୁ 3,000ନୁ ନେଇକରି କେତେ ହଜାର ଯାକ ପାଟ ଅଛି ଆପଣଙ୍କର ଦୁକାନରେ? 3,000ନୁ ନେଇକରି ଅଛି 75। 75 ଯାକ ଅଛି, ଇହାଚିନି ବର୍ତ୍ତମାନ। ଏଇଟା ଦେଖୁନ୍ ଆଞ୍ଚଲ। ଆଉ ଆଗକେ ଆଉ ବି ରେଞ୍ଜର ଆସବା। ଆସବା ସେଟା। ଧୀରେ ଧୀରେ ସେଟା ରିଭିଲ୍ ହେବା ସିକ୍ରେଟ। ଏଇଟା ହେଲା ପୁରା 19,500। 19,500। ସେ ଶାଢ଼ୀ ମାନେ ନାଇଁ ଦେଖା ହୁଏ, ସେଟା ସପ୍‌କେ ଆଇଲେ। ସେଟା ଭିଜିଟ କଲେ କି ଦେଖି ପାରବେ। ଦେଖୁନ୍, ତାଙ୍କନୁ ଦେଖୁନ୍, 75,000 ଯାକ ପାଟ ଶାଢ଼ୀ ଆଭେଲେବଲ୍ ଅଛି। ସେଟା ଭିଜିଟ କଲେ ଯାଇକି ଦେଖି ପାରବେ, ଆମର ତ ଅନଲାଇନରେ ସେଟା ପରମିଶନ ହିଁ ନାନ ଶୋ କରବାର। ଏଇଟା ହଉଛେ ଆଞ୍ଚଲ। ଆଞ୍ଚଲ। ଏଇଟା ଷ୍ଟିଲ୍ କଲରରେ ଅଛି। ଷ୍ଟିଲ୍ କଲରରେ ଅଛି ଦେଖୁନ୍। ଏଇଟା ହେଲା ତାର ରାମା ଗ୍ରୀନର ବର୍ଡର ଆଞ୍ଚଲ ଅଛି। ବର୍ଡର ଆଞ୍ଚଲଟା ରାମା ଗ୍ରୀନ କଲରରେ ଅଛି। 21,500। 21,500 ଟଙ୍କାରେ ଦେଖୁନ୍, ଆପଣମାନେ ନେଇ ପାରବେ। ଏଇଟା ହଉଛେ ଆମର ରୂପ ଚକ୍ର। ରୂପ ଚକ୍ର, ତାର ଧଡ଼ି ଆଞ୍ଚଲର କଲର ଦେଖୁନ୍ ନା, ରେଡ୍ କଲରର କମ୍ବିନେସନ ହେଇଛେ, କେତେ ସୁନ୍ଦର ହେଇଛେ ଦେଖୁନ୍। ପୁରା ରୟାଲ ଲାଗବା ଏ କଲେକ୍ସନଟା ପିନ୍ଧିଥିବେ ବେଲେ। ଏଇଟା ହଉଛେ ତାର ଆଞ୍ଚଲ। ଆଞ୍ଚଲଟା। ବ୍ଲାଉଜ ବି ୱାର୍କ ଅଛି। ଏଇଟା ହେଲା ତାର ପୁରା ଏଇଟା ସବୁବେଲେ ନାଇଁ ଆସେ ଏଇ କଲେକ୍ସନ। ଆଉ କେତେ ବଢ଼ିଆ ଦେଇଛେ ଦେଖୁନ୍, ସେଥିଲାଗି ବୋଲେ ତ ଡିମାଣ୍ଡିଂ କଲେକ୍ସନ ଆଉ ବହୁତ ହି ପସନ୍ଦ କରସନ୍ ଏଇ କଲେକ୍ସନ ମାନେ। ଏଇଟା ହଉଛେ ଶାଢ଼ୀର ନାଁ ନୌକା ବିହାର। ନୌକା ବିହାର ଦେଖୁନ୍, ହାଫ ଟିସୁରେ। ହଁ, ତଲେ ଡାଲଖାଇ ଡିଜାଇନ ଅଛି। ଉପରେ ବି ଡାଲଖାଇ ଡିଜାଇନ ଅଛି। 22,500। ଏଇଟା ଦେଖୁନ୍ ଆଞ୍ଚଲ, 22,500 ଟଙ୍କାରେ ଦେଖୁନ୍ ନୌକା ବିହାର ହାଫ ଟିସୁ ଆପଣମାନେ ନେଇ ପାରବେ। ଶାଢ଼ୀକେ ଚାହିଁଲା ବେଲେ ରେଟ୍ ଶସ୍ତା ଅଛି। ବ୍ଲାଉଜ ପିସ୍ ୱାର୍କ ଥାଇ କରି ଦେଖୁନ୍। ବହୁତ କାମ ହେଇଛେ। ବହୁତ ହି କାମ ହେଇଛେ। ମୋଟା ଆଞ୍ଚଲ ଅଛି। ଏ ଦେଖୁନ୍ ନୌକା ବିହାର ହାଫ ଟିସୁ। ହଁ। ଆପଣମାନେ ଏଇଟା ଆସିଲା। ଇ ଶାଢ଼ୀ ସବୁବେଲେ ଏନ୍ତା ଟାଇପର। ଲକ୍ଷ୍ମୀପାଦ ଡିଜାଇନ। ଲକ୍ଷ୍ମୀପାଦ ଡିଜାଇନରେ ଅଛି ଏଇଟା ଦେଖୁନ୍। ଆମେ ଗଲା ହପ୍ତା ଏନ୍ତା ଟାଇପର ଶାଢ଼ୀର ଗୁଟେ ରିଲ୍ସ ବନେଇଥିଲୁ, ସେଟା ନ୍ୟାଚୁରାଲ ଡାଏରେ ଥିଲା। ଏଇଟା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍। ହାତୀର ଆଞ୍ଚଲ। ଏଇଟା ହେଲା ପୁରା ବଡିରେ ଦେଖୁନ୍। ଇଟାର ରେଟଟା ହିଡେନ ରହେବା। ଏଇଟା ଆପଣମାନେ ଫୋନ କରିକି ପଚରି ପାରବେ। ଏବେ ଦେଖମା ଏକ୍ସକ୍ଲୁସିଭ ପାଟ ଶାଢ଼ୀ ମାନଙ୍କର ରାଜା। ଫୁଲ ଟିସୁ। ଟିସୁ ଦେଖମା। ଇ ପାଟଟା ଆସବା 23,000। 23,000 ଟଙ୍କାରେ ଦେଖୁନ୍, ସବୁ ଶାଢ଼ୀ ମାନଙ୍କର ପ୍ରାଇସ୍ ଆମେ ମେନସନ କରି ଦଉଛୁ। କଲର କମ୍ବିନେସନ ବହୁତ ସୁନ୍ଦର। ବହୁତ ହି ବଢ଼ିଆ ଲାଗୁଛି ଦେଖୁନ୍। ଏଇଟା ଦେଖୁନ୍ ଆଞ୍ଚଲ, ଏଇଟା ହେଲା ବ୍ଲାଉଜ ପିସ୍, କଲର କମ୍ବିନେସନ ବହୁତ ବଢ଼ିଆ ଲାଗୁଛେ। ବଢ଼ିଆ ଲାଗୁଛି। କେତେ ବଢ଼ିଆ ଲାଗବା ଦେଖୁନ୍, ଫୁଲ ଟିସୁ। 23,000। 23,000 ଟଙ୍କାରେ ଦେଖୁନ୍ ଆପଣମାନେ ପାଇପାରବେ। ତାପରେ ଦେଖମା ଫୁଲ୍ ଟିସୁର collection, special collection, gorgeous collection. ତାଙ୍କନୁ ହିଁ ସବୁ କଲେକ୍ସନ ମିଲି ଯାସି, ଫୁଲ୍ ଟିସୁ ହଉ, ହାଫ୍। ଏଟା ଆସବା 22,500। 22,500 ଟଙ୍କା। ଦେଖୁନ୍, ଫୁଲ୍ ଟିସୁର ବି ସବୁ ପ୍ରକାର ଭେରାଇଟି ଗୁଟେ ଦୁକାନୁ ଆପଣମାନେ ପାଇପାରବେ। ଏଟା ଦେଖୁନ୍ ଆଁଚଲ। ପର୍ପଲରେ ସ୍କାଏ। ପର୍ପଲରେ ସ୍କାଏ, ଦେଖୁନ୍ କେତେ ବଢ଼ିଆ ଲାଗୁଛେ। ଦେଖୁନ୍, ଆପଣମାନେ ନେଇପାରବେ। ପାଟ ଶାଢ଼ୀର ସ୍ପେଶାଲିଷ୍ଟ କାଏଁ ଥିଲେ କହେସନ୍, ଆପଣମାନେ ତାଙ୍କର ଶାଢ଼ୀର ଭେରାଇଟି ଦେଖିକରି ହିଁ ଆପଣମାନେ ଜାନି ପକାବେ। ଯେନ୍ ରେଞ୍ଜର ଯେନ୍ କ୍ୱାଲିଟି ଖୋଜବେ, ସବୁ ଗୁଟେ ଦୁକାନେ ମିଲି ଯାସି। ଏଟା ବି ଆସବା 22,500। 22,500 ଟଙ୍କା। ଦେଖୁନ୍, ଫୁଲ୍ ଟିସୁ। ହଁ, ଫୁଲ୍ ଟିସୁ। ଆର୍ କେତେ କାମ ବି ହେଇଛେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ଏଟା ହେଲା ପୁରା ବଡି। ଦେଖୁନ୍, 22,500 ଟଙ୍କାରେ ଦେଖୁନ୍, ଫୁଲ୍ ଟିସୁ, କେତେ ହେଭି କାମ ହେଇଛେ ଦେଖୁନ୍, ଆପଣମାନେ ନେଇପାରବେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ। ଏଟା ଆସବା 23,000। 23,000 ଟଙ୍କା। ଇ କଲର ବି ବହୁତ ହି ପସନ୍ଦ କରସନ୍। ପିଙ୍କରେ ଗ୍ରୀନ ବହୁତ ପସନ୍ଦ କରସନ୍। ଏଟା ଦେଖୁନ୍ ଆଁଚଲ। ବଡି ଦେଖୁନ୍, ପିଙ୍କ ଗ୍ରୀନ କଲର କମ୍ବିନେସନ କେତେ ବଢ଼ିଆ ଲାଗୁଛେ ଦେଖୁନ୍, ନେଇପାରବେ ଫୁଲ୍ ଟିସୁ ସାଞ୍ଚି। ଏଟା ବି ଆସବା, ନ୍ୟୁ କଲର କମ୍ବିନେସନ ଅଛେ, 22,000। 22,000 ଟଙ୍କା ଦେଖୁନ୍। ସରି, 22,500। ଏଟା ବି 22,500 ଟଙ୍କା ପଡ଼ବା। ନ୍ୟୁ କଲର କମ୍ବିନେସନ। ଏଟା ଦେଖୁନ୍ ଆଁଚଲ। ଅରେଞ୍ଜରେ ସ୍କାଏ। ଆଉ ବଡି ଦେଖୁନ୍, ବହୁତ ହି ବଢ଼ିଆ ଲାଗୁଛେ ଅରେଞ୍ଜରେ ସ୍କାଏ। ଆମର ତ ଏଥର ଦୁଇଟା ଭିଡ଼ିଓ ଆସୁଛେ, ଆମେ ଯେନ୍ଟା ଏଟା ଦେଖୁନ୍ ପାଟ ଶାଢ଼ୀର ସ୍ପେଶାଲ ଭିଡ଼ିଓ କରୁ। ନେକ୍ସଟ ଭିଡ଼ିଓ ଯେନ୍ଟା ଆପଣମାନେ ମଙ୍ଗଳବାର ଦିନ ଦେଖବେ ସକାଳର 10 ବଜେ, ସେଟା ରହେବା ଖାଲି ସମ୍ବଲପୁରୀ ଶାଢ଼ୀ, କଟନ ଶାଢ଼ୀ। ଏଥର ପ୍ରତ୍ୟେକ ହପ୍ତା ଆପଣମାନେ ଦୁଇଟା ଭିଡ଼ିଓ ଦେଖବେ। ରବିବାର ଦିନ ସନ୍ଧ୍ୟା ଟାଇମରେ ଗୁଟେ ଭିଡ଼ିଓ, ସନ୍ଧ୍ୟା ବେଲେ ଦୁପହର 3 ବଜେ ଗୁଟେ ଭିଡ଼ିଓ ଆସବା। ଆଉ ମଙ୍ଗଳବାର ଦିନ ସକାଳର 10 ବଜେ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ର ରେମୁଣ୍ଡା ଭିଲେଜରେ। ଆପଣମାନେ ୟୁଟ୍ୟୁବରେ ଦେଖୁଛନ୍, ଚ୍ୟାନେଲ ସବସ୍କ୍ରାଇବ କରିଥନ୍, ଫେସବୁକରେ ଦେଖୁଛନ୍, ପେଜକେ ଫଲୋ କରିଥନ୍ ଯେ ଆପଣମାନେ ସାଙ୍ଗେ ସାଙ୍ଗେ ଭିଡ଼ିଓଟା ଦେଖବାର୍ ଲାଗି ପାଇପାରବେ। ଏକ୍ସକ୍ଲୁସିଭ ନୂଆ ନୂଆ କଲେକ୍ସନ ପ୍ରତ୍ୟେକ ହପ୍ତାରେ ଦେଖୁନ୍। କୋଣାର୍କ ମନ୍ଦିର, କୋଣାର୍କ ଚକ୍ର ଡିଜାଇନରେ ଅଛେ ଏଟା। ଫୁଲ୍ ଟିସୁ, ବହୁତ ହି ବଢ଼ିଆ ସୁନ୍ଦର କଲେକ୍ସନ। ଆର୍ ଯେନ୍ସି ଶାଢ଼ୀର ବି ପ୍ରାଇସ୍ ଯଦି ନା କୁହାବେ, ଆପଣମାନେ ଫୋନ୍ କରିକି ପଚରି ପାରବେ। ଏଇଟା ତ ଦେଖୁନ୍, କଲର ଟିକେ ଦେଖୁନ୍, ଫୁଲ୍ ଟିସୁ। ଏଟା ବି ବ୍ରାଇଡାଲ କଲେକ୍ସନ। ବ୍ରାଇଡାଲ କଲେକ୍ସନ ଦେଖୁନ୍, ରୟାଲ କଲେକ୍ସନ ଏଟା। ଏ ଦେଖୁନ୍ ଆଁଚଲ, ଏଟା ବ୍ଲାଉଜ ପିସ୍ ଲାଇନିଂ ବାଲା ଆସବା, ଫୁଲ୍ ଟିସୁରେ। ଲାଇନିଂ। ଆଉ ବଡିଟା ଦେଖୁନ୍, କିଛି ଏନ୍ତା ପ୍ରକାର ଅଛି, 45 କୁଠି ମଡେଲ ଟାଇପର ଅଛି, ହେନ୍ତା ଟାଇପର ଦିଶୁଛି ଦେଖୁନ୍। ବ୍ରାଇଡାଲ କଲେକ୍ସନ, ଫୁଲ୍ ଟିସୁ କଲର ତ ଏଟା ହିଁ ସବସେ ଜହ ପସନ୍ଦ କରସନ୍ ଫୁଲ୍ ଟିସୁ ଉପରେ। ତାପରେ ଦେଖମା, ଏଟା ବି ଫୁଲ୍ ଟିସୁରେ ଅଛେ। ଏଟା ହଉଛେ ଆଁଚଲ। ଆଁଚଲ। ଏଟା ବ୍ଲାଉଜ ୱାର୍କ ବି ବ୍ଲାଉଜ ପିସ୍ ୱାର୍କ ଆସବା। ଏଟା ହେଲା ପୁରା ବଡିଟା ଦେଖୁନ୍, ବହୁତ ବଢ଼ିଆ ଲାଗୁଛେ। ଏଟା ଆସବା 27,000। 27,000 ଟଙ୍କାରେ ଦେଖୁନ୍, ଆପଣମାନେ ନେଇପାରବେ ଫୁଲ୍ ଟିସୁ। ଦେଖୁନ୍ କେତେ ବଢ଼ିଆ ଭାଇରାଲ ଆଉ ଜବରଦସ୍ତ କଲେକ୍ସନ। ତାରପରେ ଦେଖମା। ଏଟା ଗୁଟେ ଦେଖମା। ଆଜିର ସବସେ ବେଷ୍ଟ କଲେକ୍ସନ। ହିରୋଇନ ଶାଢ଼ୀ। ହିରୋଇନ ଶାଢ଼ୀ ଦେଖୁନ୍, ଦେଖଲେ ହିଁ ଜନା ଯାଉଛେ ହିରୋଇନ ଶାଢ଼ୀ ବୋଲି, କହବାର ହିଁ ନା ପଡ଼େ। ଦେଖୁନ୍, ଧଡ଼ି ବି ୟୁନିକ୍, ବଡି ବି ୟୁନିକ୍। ଏଟା ଆସବା, ବର୍ଡରଟା ଟିସୁ ଆସବା। ଟିସୁ ଆସବା। ହଁ। ଏଇଟା ଆମର ପାଟଲି ଡିଜାଇନ ଆସବା। ପାଟଲି ଡିଜାଇନ ଦେଖୁନ୍, ଆଁଚଲ ଦେଖୁନ୍। ଏଟା ହଉଛେ ଆଁଚଲ। ମୁଇଁ ତ ଫାର୍ଷ୍ଟ ଟାଇମ୍ ଏନ୍ତା ଟାଇପର ଶାଢ଼ୀ ଦେଖୁଛେ। ଏଟା ହଉଛେ ତାର ବ୍ଲାଉଜ ପିସ୍। ବ୍ଲାଉଜରେ ଯେନ୍ ବର୍ଡର ଅଛେ, ବର୍ଡରଟା ଦୁଇଟା ଡିଜାଇନ କରାହେଇଛେ। ଦୁଇଟା ଡିଜାଇନ କରାହେଇଛେ, ଦେଖୁନ୍। ଏଟା ଆସବା ତାର ପୁରା ବଡିଟା ଦେଖୁନ୍। ଏଟା ପାଟଲି ଜାଗା। ଏଟା ତାର ପାଟଲିଟା ଦେଖୁନ୍, ଏଟା ପାଟଲି ବାଲା ହାଫ୍ ଟିସୁରେ ଅଛେ, ଆପଣ ନେଇପାରବେ। କେତେ ସୁନ୍ଦର କଲେକ୍ସନ, ଏକ୍ସକ୍ଲୁସିଭ କଲେକ୍ସନ। ତାର ପ୍ରାଇସ୍ ଫୋନ୍ କରି ପଚରାବେ। ଏଇ କଲେକ୍ସନ ଦେଖୁନ୍, ସ୍ପେଶାଲ କଲେକ୍ସନ, ଆପଣମାନେ ଫୋନ୍ କରିକି ପଚରି ପାରବେ। ତାପରେ ଦେଖମା। ଏଟା ଦେଖମା, ଗୋଲ୍ଡେନ ଲାଗବା ପୁରା। ପୁରା ସେ ସୁନାର ଶାଢ଼ୀ ଭାଇ ଦିଶୁଛେ, ସୁନାରେ ବୁନଲା ଶାଢ଼ୀ ଭାଇ ଦିଶୁଛେ। ଦେଖୁନ୍, ଗୋଲ୍ଡେନ ପୁରା ଆସୁଛେ। କହବାର ହିଁ ନା ପଡ଼ବାର, ଦର୍ଶକ ମାନେ ଜାନି ପକଉଥିବେ। ଏଟା ଆଁଚଲ ଅଛେ। ଏଟା ଦେଖୁନ୍ ଆଁଚଲ। ଏଟା ହଉଛେ ତାର ବ୍ଲାଉଜ। ବ୍ଲାଉଜ। ଏଟା ହଉଛେ ତାର ପୁରା ବଡିଟା। ବଡିଟା ଦେଖୁନ୍, କେତେ ବଢ଼ିଆ ଲାଗବା ଦେଖୁନ୍, ଆପଣମାନେ ନେଇପାରବେ। ଏଟା ଧଡ଼ି ବି ୟୁନିକ୍ ଅଛେ, ଫୁଲ୍ ଟିସୁରେ ଅଛେ ଦେଖୁନ୍, ଗୋଲ୍ଡେନ କଲରରେ ଅଛେ। ତାପରେ ଦେଖମା। ଏଟା ଯେଭେ ଆଏସି, ଏଟା ଷ୍ଟକ୍ ଆଉଟ୍ ହେଇଯାଏସି ଇ ପାଟ। ହାତୀ, ଘୋଡ଼ା, ଓଟ। ହଁ, ଧଡ଼ି ବି ବହୁତ ସୁନ୍ଦର ଅଛେ। ଏଟା ସେ ଧନୁଯାତ୍ରା ସୋର ହେଇଗଲା ଦେଖିଲି କି। ବରଗଡ଼ ଧନୁଯାତ୍ରା। ଏଟା ଦେଖୁନ୍ ଆଁଚଲ। ଏଟା ବ୍ଲାଉଜ ୱାର୍କ ବି ଅଛେ। ଆଉ ବଡି ଦେଖୁନ୍, ହାତୀ, ଘୋଡ଼ା, ଓଟର ଫୁଲ୍ ଟିସୁ ଦେଖୁନ୍। ଆଉ ସବୁବେଲେ ଆଉଟ୍ ଅଫ୍ ଷ୍ଟକ୍ ଥିଲା ଶାଢ଼ୀଟା। ଦେଖୁନ୍, ଆପଣମାନେ ଇହାନି ଷ୍ଟକ୍ ଅଛେ ବେଲେ ପାଇଯିବେ। ଦେଖୁନ୍, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ଇ ଶାଢ଼ୀ ମାନଙ୍କର ପ୍ରାଇସ୍ ଆପଣମାନେ ଫୋନ୍ କରିକି ପଚରି ପାରବେ। ଆଉ ଏନ୍ତା ସ୍ପେଶାଲ କଲେକ୍ସନ ଖାଲି ଗୁଟେ ମାତ୍ର ଦୁକାନ ସାଞ୍ଚି ମେହେର ହ୍ୟାଣ୍ଡଲୁମ୍ ସମ୍ବଲପୁରରୁ ହିଁ ପାଇପାରବେ। କାଁ କରି ବେଲେ ପାଟ ଶାଢ଼ୀର ସ୍ପେଶାଲିଷ୍ଟ ଆନ୍, ତାଙ୍କନୁ ଯେନ୍ ଭେରାଇଟି ମିଲସି ପାଟ, ଆଉ କାହିଁ ଖୋଜବେ ବେଲେ ବି ନା ପାନ୍। ଏଟା ହାତ ଫେରାରେ ଅଛେ। ହାତ ଫେରାରେ ଦେଖୁନ୍। ଏଟା ଦେଖୁନ୍ ଆଁଚଲ। ବହୁତ ହେଭି ଅଛେ। ବହୁତ ହି ହେଭି ଲାଗୁଛେ। ଏଟା ତାର ବ୍ଲାଉଜ। Blouse piece. ପୁରା ସୁନାର ଶାଢ଼ୀ ପିନ୍ଧଲା ବାଗିର ଲାଗବା। ଗୋଲ୍ଡ ଯେନ୍ଟା ତମେ ଜୁଏଲାରୀ ପିନ୍ଧା ନା ପଡେ, ଶାଢ଼ୀ ଗୁଟେ ପିନ୍ଧିଲେ ଜୁଏଲାରୀ, ଏଟା ରାନୀ ହାର ପିନ୍ଧଲା ତାଙ୍କ ସମାନ ଏଟା ଦେଖୁନ୍। ହଁ। ହେନ୍ତା ଶାଢ଼ୀ ଏଟା ଦେଖୁନ୍, ଆପଣ ନେଇ ପାରବେ, ବହୁତ ହି ସୁନ୍ଦର ଲାଗଲା କଲେକ୍ସନ। ଏବେ ଲାଷ୍ଟରେ ଦେଖାମା ଆମର ନ୍ୟାଚୁରାଲ ଡାଏ। ନ୍ୟାଚୁରାଲ ଡାଏର ଦେଖୁନ୍, ଏଟା ନ୍ୟାଚୁରାଲ ଡାଏର ଦେଖୁନ୍। କଲର କମ୍ବିନେସନ ବହୁତ ହି ବଢ଼ିଆ ଲାଗବା। ଡିଫରେଣ୍ଟ ଅଛି। ନ୍ୟାଚୁରାଲ ଡାଏ କଲର ଯେନ୍ଟା ତାରମାନେ ନ୍ୟାଚୁରାଲି ବନସି ଏଟା। ଦେଖୁନ୍, ଏଟା ଆଞ୍ଚଲ ଆଉ ବଡି ଦେଖୁନ୍ କିଛି ଏନ୍ତା ପ୍ରକାର ନ୍ୟାଚୁରାଲ ଡାଏର ଏଟା। ଏସିଡର ଟୋଟାଲି ୟୁଜ୍ ନାଇଁ, ଏଟା ଇଜି ୱାଶ, ଘରେ ହିଁ କାଚି ପାରବେ ଏଟା ଆପଣମାନେ। ତାପରେ ଦେଖମା, ଏଟା ବି ଗୁଟେ ନ୍ୟାଚୁରାଲ ଡାଏରେ ଅଛେ। ଏଟା ଦେଖୁନ୍ ଆଞ୍ଚଲ। ଏଟା ଧଡ଼ି। ଧଡ଼ିଟା ବି ୟୁନିକ୍ ଅଛେ, ଏଟା ବ୍ଲାଉଜ ପିସ୍। ୱାର୍କ ନାଇଁ ନ ଏଟା, ପ୍ଲେନ୍। ପ୍ଲେନ୍ ଆସବା। ଏଇଟା ହେଲା ପୁରା ବଡିରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ ଦେଖୁନ୍। ଏଟା ଶ୍ରୀ ଆଉ ଲକ୍ଷ୍ମୀ ପାଦରେ ଅଛି। ଶ୍ରୀ ଆଉ ଲକ୍ଷ୍ମୀ ପାଦରେ ଅଛି ଦେଖୁନ୍, ଏଟା ବି ଦେଖୁନ୍ ନ୍ୟାଚୁରାଲ ଡାଏରେ ଅଛି। ଆପଣମାନେ ଦେଖୁନ୍, ଏନ୍ତା ଏନ୍ତା କଲେକ୍ସନ ସବୁବେଲେ ତାଙ୍କ ଦୁକାନେ ମିଲୁଛେ, ଆପଣମାନେ ଭିଜିଟ କରୁନ୍, ନେଇ ପାରବେ। ଏଟା ଦେଖୁନ୍ ଆଞ୍ଚଲ। ଆଉ ଏଟା ହେଲା ତାର ପୁରା ବଡି। ଆମେ ତ ଭିଡିଓରେ ଲିମିଟେଡ୍ କଲେକ୍ସନ ହିଁ ଦେଖେଇ ପାରସୁଁ, ଟାଇମର ଲିମିଟେସନ ବୋଲି, ଜହ ଲମ୍ବା କଲେ ଭିଡିଓ ଲମ୍ବା ହେଇଗଲେ, ଆପଣମାନେ ଭିଜିଟ କଲେ ବହୁତ ସାରା କଲେକ୍ସନ ନିଜେ ନିଜେ ଦେଖିକି ନେଇ ପାରବେ। ନ୍ୟାଚୁରାଲ ଡାଏରେ କଣ୍ଟ୍ରାଷ୍ଟ ଆସିଛି। ନ୍ୟାଚୁରାଲ ଡାଏରେ କଣ୍ଟ୍ରାଷ୍ଟ। ବର୍ଡର ଅଛି। ଏ ଦେଖୁନ୍ ଆଞ୍ଚଲ। ଏଟା ହେଲା ପୁରା ବଡି ଦେଖୁନ୍, ବହୁତ ହି ସୁନ୍ଦର ଲାଗଲା କଲେକ୍ସନ। ଆଉ ଆଜିର କଲେକ୍ସନ ସବୁ ଏକ ସେ ବଢ଼କର ଏକ କଲେକ୍ସନ, ଯେନ୍ସି ଶାଢ଼ୀ ବି ନେବେ ଆପଣମାନେ ବହୁତ ହି ବଢ଼ିଆ ଲାଗବା। ଆଉ ବି କଲେକ୍ସନ ଅଛି, ସେଟା ଆପଣମାନେ ଭିଜିଟ କରିକି ନେଇ ପାରବେ। ତାଙ୍କ ଦୁକାନେ ଆସିକରି ବହୁତ ସାରା କଲେକ୍ସନ ନିଏ ନିଏ ଚଏସ୍ କରିକି ନେଇ ପାରବେ। ଆଉ ଭିତରୁ ବି ଯେନ୍ସିଟା ପସନ୍ଦ ଲାଗଲା, ଯଦି ଅନଲାଇନ ନେବାର ଲାଗି ଚାହୁଁଛନ୍, ବେଷ୍ଟ ହେ, ସ୍କ୍ରିନଶଟ କରୁନ୍, ଆପଣ ତାଙ୍କର ଯେନ୍ ହ୍ୱାଟ୍ସଆପ୍ ନମ୍ବର ଦେଇଛି, ସେଠି ଫଟୋ ପଠଉନ୍, ଆଡ୍ରେସ୍ ପେମେଣ୍ଟ ଦେଇକରି ଆପଣମାନେ ଅନଲାଇନ ମଗାଲେ ଆପଣଙ୍କର ଘର ଯାଏ 3ରୁ 4 ଦିନ ଭିତରେ ପହଞ୍ଚିଯିବା। ତ ଏଟା ଥିଲା ପ୍ରୋସେସ୍। ଆଉ ବି ଯଦି କେନ୍ସି ପ୍ରକାର ଡାଉଟ୍ ହେଲା, ଆପଣମାନେ ଫଟୋ ବି ମାଗି ପାରବାର ଲାଗି ଚାହୁଁଛନ୍, ତାଙ୍କ ନମ୍ବରରେ କଲ୍ କରିକି ଆପଣମାନେ ସବୁ ପ୍ରକାର ବୁଝି ପାରବେ। ତ ଏଟା ଥିଲା ଆଜିର ଭିଡିଓ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆଉ ଚ୍ୟାନେଲକେ ପହଲା ଥର ଯେନ୍ ସବସ୍କ୍ରାଇବ୍ କରୁନ୍। ତ ଭିଡିଓ ଏଣ୍ଡ କରମା, ଫେର୍ ମିଲବା ନେକ୍ସଟ ଭିଡିଓରେ। ଜୟ ମା ସମଲେଇ।